ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܢ ܘܚܙܝܢ̈ܢ ܘܦܪ̈ܓܢܢ ܐܝܟܐ ܕܝܬܘܢ ܓܘ ܟܠܗ ܐܗܐ ܓܠܝܘܠܘܬܐ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܕܚܕܒܫܒܐ ܕܫܒܥܐ ܕܨܘܡܐ، ܗܘ ܕܝܠܗ ܥܐܕܐ ܕܐܘܫܥܢ̈ܐ ܘܥܘܢܝܬܐ ܕܩܢܟܐ، ܐܝ ܕܝܠܗ ܒܪܫ ܩܠܐ، ܘܩܠܐ ܡܐܝܟܐ ܒܝܕܥܝܬܘܢ ܡܢ ܛܘܒܐ ܠܝܠܘܕ̈ܐ، ܡܢ ܫܡܐ ܕܝܗ، ܘܗܕܟܐ ܟܐ ܦܐܫ ܙܡܝܪܐ. ܛܘܒܝܗܘܢ ܠܝܠܕ̈ܐ ܕܠܐ ܡܘܡܢܗܘܢ ܒܐܘܪܚܐ. ܛܘܒܐ ܠܝܠܘܕ̈ܐ ܕܫܒܢ ܚܙܘܢ ܠܡܫܝܚܐ ܟܕ ܥܠ ܗܘܐ ܠܐܘܪܫܠܡ. ܘܪܟܝܒ ܥܠ ܥܝܠܐ ܘܛܠܝ ܒܣܘܟܐ ܙܝܬܐ، ܡܫܒܚܢ ܩܕܡܘܗܝ ܟܕ ܐܡܪܝܢ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܗ ܕܕܘܝܕ، ܒܪܝܟ ܕܐܬܐ ܒܫܡܐ ܕܡܪܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܛܠܝܐ ܛܥܢ ܣܘܟܐ ܘܥܠܝܡܬܐ ܟܢܪ̈ܐ، ܘܩܕܡ ܒܪ ܕܘܝܕ ܙܡܪܝܢ. ܘܫܡܥ ܪܘܚܢܐ ܩܠܝܘܒܝܗܘܢ ܕܝܠܘܕ̈ܐ، ܘܩܥܘ ܟܠܗܘܢ ܟܕ ܐܡܪܝܢ: ܐܘܫܥܢܐ ܒܪܘܡܐ، ܐܘܫܥܢܐ ܠܒܪܗ ܕܕܘܝܕ، ܒܪܝܟ ܕܐܬܐ ܒܫܡܐ ܕܡܪܝܐ. ܐܡܝܢ. ܐܗܐ ܩܠܐ ܩܠ ܛܘܒܐ ܠܝܠܘܕ̈ܐ ܝܗܘܐ. ܙܘܡܪܐ ܚܪܬܐ ܡܬܘܝܢ ܝܠܗ ܫܘܪܝܐ، ܘܩܠ ܫܘܪܝܐ ܝܠܗ ܙܘܝܚܐ، ܩܠ ܙܘܝܚܐ ܡܐܟ ܩܠ ܕܘܟܪܢܐ ܝܠܗ ܘܥܐܕܢ̈ܐ ܡܪܢܝܐ ܘܗܕܟܐ ܟܐ ܦܐܫ ܙܡܝܪܐ. ܗܝܕܝܢ ܫܒܚܘܢ ܟܠܗܘܢ ܐܝܠܢ̈ܐ ܕܥܘܠܡ ܥܠܬܐ ܕܡܫܝܚܢܝܐ. ܩܪ ܒܙܡܝܪܬܐ ܗܢܓܐ ܕܪܘܚܐ ܗܢܓܐ. ܗܠܠܘܝܐ، ܗܢܓܐ ܗܠܠܘܝܐ، ܗܠܠܘܝܐ. ܚܪܬܐ، ܡܟܡܠܬܐ ܕܝܗ ܘܫܘܒܚܐ ܕܝܗ ܗܪ ܕܐܘܐ ܩܠܐ ܝܠܗ، ܒܓܘܓܝܬܘܢ ܒܝܗ. ܥܘܢܝܬܐ ܕܪ̈ܙܐ، ܪܫ ܩܠܐ، ܩܠܐ ܕܟܕ ܫܒܪ̈ܐ، ܩܠܐ ܕܟܕ ܫܒܪ̈ܐ ܝܠܗ ܩܠܐ ܕ18 ܡܢ ܫܘܚܠܦܐ ܕܩܠܐ ܐܚܘܢܘ̈ܬܝ، ܘܗܕܟܐ ܟܐ ܦܐܫ ܙܡܝܪܐ. ܡܪܝܐ ܡܪܢ ܡܫܒܚ ܫܡܟ ܒܟܠܗ ܐܪܥܐ. ܟܕ ܫܒܪ̈ܐ ܥܒܪ̈ܝܐ ܠܥܠ ܡܢ ܟܝܢܐ ܡܠܝܢ. ܘܠܐ ܗܝܡܢܘܬܐ ܕܐܒܗܝܢ ܡܟܣܝܢ ܗܘܘ، ܘܠܐ ܗܘ ܥܠ ܥܝܠܐ ܝܬܒ ܗܘܘ. ܐܝܟ ܗܘ ܥܠ ܬܪܘܢܘܣ ܡܙܕܝܚ ܗܘܐ، ܒܬܕܡܘܪܬܐ ܡܩܠܣܝܢ ܗܘܘ. ܥܡܗܘܢ ܐܦ ܐܚܢܢ ܗܩܝܢ ܐܘܫܥܢܐ ܒܡܪܘܡܐ. ܡܒܘܪܟ ܗܘ ܕܐܬܐ ܘܥܬܝܕ ܢܐܬܐ ܒܫܡܐ ܕܡܪܝܐ. ܫܘܒܚܐ ܪܒܐ ܢܦܪܩ ܢܦܫ̈ܬܐ ܕܟܠܢ. ܚܕܟܡܐ ܗܘܐ ܩܠܐ ܐܚܘܢܘ̈ܬܝ ܥܣܩܐ ܝܠܗ، ܐܝܢܐ ܣܢܝܐ ܝܠܗ ܐܝܓܗ ܕܝܠܦܝܬܘܢ ܠܗ، ܠܐ ܝܕܥܝܬܘܢ ܥܣܩܐ ܝܠܗ ܕܡܬܝܬܘܢ ܐܢܐ ܓܪ̈ܓܐ ܓܘܗ، ܩܠܐ ܕܟܣ ܫܒܪ̈ܐ ܝܠܗ ܐܝܟ ܕܐܡܪܢ ܩܠܐ ܕ18 ܡܢ ܫܘܚܠܦܐ ܕܩܠܐ. ܘܐܗܐ ܫܒܘܥܐ ܐܚܘܢܘ̈ܬܝ ܠܐ ܡܢܫܝܚ ܝܠܗ ܫܒܘܥܐ ܕܪ̈ܙܐ، ܝܥܢܝ ܐܝܬܠܢ ܪ̈ܙܐ. ܘܝܕܥܝܬܘܢ ܝܠܗ ܩܪܚ ܠܗ the Holy Week، ܝܠܗ ܫܒܘܥܐ ܩܕܝܫܐ، ܣܒܒ ܓܘܗ ܐܝܬ ܪܒܐ ܙܘܝܚܐ ܕܦܨܚܐ ܘܕܚܫܐ ܕܡܪܢ ܘܫܒܬܐ ܕܢܘܗܪܐ ܘܕܩܝܡܬܐ. So ܓܪܒܚ ܨܝܡܚ ܠܗ ܩܕܝܫܘܬܐ ܘܕܟܝܘܬܐ ܘܚܡܚ ܠܗ ܪܚܫܐ ܕܦܓܪܢ ܟܠܗ ܡܢ ܚܘܒܐ ܕܐܗܐ ܥܠܡܐ ܒܛܝܠܐ. ܕܪܡܫܐ ܕܪܙܐ ܕܬܠܬܒܫܒܐ ܐܚܪܝܐ ܕܨܘܡܐ، ܐܝܟ ܕܝܬܘܢ ܒܚܙܝܐ ܡܬܘܝܐ ܠܗ ܫܘܪܝܐ، ܐܝܟ ܕܐܡܪܢ ܨܠܘܬܐ ܒܫܪܝܐ ܡܢ ܨܠܘܬܐ ܕܪܡܫܐ ܘܛܘܪܝ ܡܫܡܫܢ̈ܐ ܘܟܗܢ̈ܐ ܓܘ ܒܝܬ ܩܢܟܐ ܡܢ ܒܬܪ ܕܐܡܪܝ ܫܘܪܝܐ ܕܒܬܪ، ܛܘܪܝ ܘܕܪܐ ܟܗܢܐ ܒܣܡܐ ܘܒܫܪܐ ܝܠܗ ܚܘܡܪܢ، ܘܦܠܛ ܟܗܢܐ ܛܥܝܢܐ ܨܠܝܒܐ ܦܬܐ ܠܐܢܫ̈ܐ ܘܒܬ ܐܡܪ ܠܗ ܚܘܡܪܢ. ܥܘܢܝܬܐ ܕܪ̈ܙܐ، ܩܠܐ ܢܛܝܐ ܘܒܕܚܠܬܐ، ܝܠܗ ܚܕ ܡܢ ܩܠܐ ܕܥܢܝܕ̈ܐ ܘܩܠܐ ܝܬܐ ܪܒܐ ܓܘ ܨܠܘܬܐ ܘܗܕܟܐ ܝܠܗ ܩܠܐ. ܨܠܝ ܡܪܝܐ ܕܢܚܘܢܝ ܒܪܡܫܝܚܐ، ܡܠܟܘܬܐ ܕܠܐ ܡܬܙܝܥܐ ܘܚܘܡܪܘܬܐ ܠܐ ܥܒܪܐ ܘܠܐ ܡܫܬܪܝܐ. ܫܝܢ ܒܨܠܝܒܟ ܟܗܢܘܬܐ ܘܡܠܟܘܬܐ، ܘܗܘܝܘܬܢ ܕܒܪܢ ܐܘܚܕܢܝܗܘܢ ܟܕ ܢܛܪܝܢ ܕܠܐ ܡܘܡܐ ܬܘܕܝܬܐ ܓܡܝܪܬܐ، ܘܫܘܒܚܐ ܙܐ ܒܝܗ ܒܬ ܗܘܝܐ. ܚܪܬܐ ܐܝܬܠܢ ܪܙܐ ܕܪܡܫܐ ܕܐܪܒܥܒܫܒܐ ܕܫܒܘܥܐ ܐܚܪܝܐ ܕܨܘܡܐ، ܡܢܕܪܫ ܒܬ ܐܬܝܚ ܥܘܢܝܬܐ ܕܪ̈ܙܐ ܕܒܛܝܠܘܬܐ. ܥܘܢܝܬܐ ܕܪ̈ܙܐ ܒܩܠܐ ܕܒܛܝܠܘܬܐ ܒܙܡܪܚ ܠܗ ܒܩܠܐ ܕܟܝܢܐ ܡܝܘܬܐ. ܘܗܕܟܐ ܟܐ ܦܝܫܐ ܙܡܝܪܬܐ: ܬܘ ܢܫܒܚ ܠܡܪܝܐ ܒܗܝܡܢܘܬܐ، ܢܪܗܛ ܢܬܓܘܙ ܘܒܨܘܡܐ ܘܒܡܙܡܘܪ̈ܐ ܟܕ ܡܗܠܝܢܢ ܟܠܗܘܢ ܝܘܡܬ̈ܐ ܕܚܝܝܢ. ܠܚܕܐ ܬܠܝܬܝܘܬܐ ܕܠܐ ܡܕܪܟܐ، ܘܡܣܟܝܢܐ ܠܡܩܒܠܘܗ ܠܩܝܡܬܐ ܕܡܠܟܐ ܡܫܝܚܐ. ܪܙܐ ܕܚܡܫܒܫܒܐ ܕܦܨܚܐ، ܗܘܐ ܒܪܝܟܐ ܥܠ ܟܠܘܟܘܢ. ܥܘܢܝܬܐ ܕܪ̈ܙܐ، ܩܠܐ ܕܒܝܗܘܕܝ̈ܐ ܥܒܪ ܢܡܘܣܐ. ܗܕܟܐ ܝܠܗ ܩܠܗ، ܐܗܐ ܝܠܗ ܚܕ ܡܢ ܩܠܐ ܕܥܢܝܕ̈ܐ ܕܝܬܐ ܓܘ ܫܘܚܠܦܐ ܕܥܢܝܕ̈ܐ ܓܘ ܟܬܒܐ ܕܚܘܕܪܐ. ܕܘܟܪܢܐ ܕܛܝܒܘܬܟ ܣܓܝܐܬܐ، ܥܒܕܢܐ ܕܚܫܟ ܝܩܝܪܐ، ܕܟܠܐ ܦܘܪܩܢܐ ܕܓܡܠ. ܥܒܕܐ ܥܕܬܟ ܦܪܘܩܐ، ܢܛܪ ܝܠܕ̈ܐ ܡܢ ܢܟܝܢ̈ܐ. ܙܡܪܚ ܠܗ ܚܕܐ ܓܗܐ ܐܚܪܬܐ ܐܚܘܢܘ̈ܬܝ ܩܕ ܝܠܦܝܬܘܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܥܒܕܢܐ ܕܚܫܟ ܝܩܝܪܐ، ܕܟܠܐ ܦܘܪܩܢܐ ܕܓܡܪ. ܥܒܕܐ ܥܕܬܟ ܦܪܘܩܐ، ܢܛܪ ܝܠܕ̈ܐ ܡܢ ܢܟܝܢ̈ܐ. ܚܪܬܐ ܐܝܬܠܢ ܪܙܐ ܕܦܨܚܐ، ܗܘ ܕܝܠܗ ܥܘܢܝܬܐ ܕܩܢܟܐ، ܡܬܘܝܐ ܝܠܗ ܒܩܠܐ ܕܝܗܘܕܐ ܥܒܪ ܢܡܘܣܐ، ܗܪ ܕܐܘܐ ܩܠܐ ܕܝܠܗ ܒܐܬܝܐ ܠܐܟܐ، ܘܗܕܟܐ ܟܐ ܦܐܫ ܙܡܝܪܐ: ܕܘܟܪܢܐ ܕܛܝܒܘܬܟ ܣܓܝܐܬܐ، ܥܒܕܢܐ ܕܚܫܟ ܝܩܝܪܐ، ܕܟܠܐ ܦܘܪܩܢܐ ܕܓܡܪ. ܥܒܕܐ ܥܕܬܟ ܦܪܘܩܐ، ܢܛܪ ܝܠܕ̈ܐ ܡܢ ܢܟܝܢ̈ܐ. ܫܘܒܚܐ ܕܝܗ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܫܝܚܐ ܕܒܨܠܝܒܟ ܝܩܝܪܐ، ܦܪܩܬܐ ܠܓܢܣܢ ܡܢ ܛܘܥܝܝ. ܥܕܬܟ ܚܫܐ ܓܡܪܐ، ܐܫܘܬܚ ܕܒܩܝܡܬܟ. ܚܪܬܐ ܐܝܬܠܢ ܙܘܡܪܐ ܘܩܪܝܢܐ ܘܫܘܪܝܐ ܟܠܗ ܡܬܘܝܐ ܝܠܗ. ܥܘܢܝܬܐ ܕܪ̈ܙܐ ܒܩܠܐ ܕܪܙܐ ܪܒܐ، ܘܗܕܟܐ ܟܐ ܦܐܫ ܙܡܝܪܐ: ܬܘ ܢܫܒܚ ܠܡܪܝܐ، ܒܥܝܢܐ ܕܬܪܥܝܬܐ ܘܕܚܘܒܐ ܢܚܙܐ ܟܠܢ ܠܡܫܝܚܐ. ܒܝܕ ܪ̈ܙܐ ܘܛܘܦܣ̈ܐ ܕܐܫܠܡ ܠܟ ܟܕ ܡܕܒܪ ܠܚܫܐ ܕܨܠܝܒܐ، ܘܥܠ ܡܕܒܚ ܩܘܕܫܐ ܡܟܣܝ ܡܕܒܚܐ ܕܚܝ̈ܐ، ܐܝܟ ܡܠܐܟ̈ܐ ܡܙܝܚܢ ܟܗܢ̈ܐ ܠܥܘܗܕܢܐ ܕܡܝܘܬܐ. ܩܠܐ ܕܬܘܕܝܬܐ ܐܡܪܝܢܢ ܫܘܒܚܐ ܠܗ ܥܠ ܡܘܗܒܬܐ ܕܠܐ ܡܬܡܠܐ. ܘܫܘܒܚܐ ܙܐ ܒܝܗ ܐܚܘܢܘ̈ܬܝ. ܘܚܪܬܐ ܐܝܬܠܢ ܪܙܐ ܕܚܕܒܫܒܐ ܕܠܠܝܐ ܘܐܝܡܡܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܘܗܕܟܐ ܟܐ ܦܝܫܐ ܙܡܝܪܬܐ ܕܪܡܫܐ. ܐܝܬܠܢ ܥܘܢܝܬܐ ܕܩܢܟܐ ܐܚܘܢܘ̈ܬܝ، ܩܠܐ ܕܟܪܡܚ ܟܢܝܬܐ ܚܕܟܐ. ܐܗܐ ܓܪܓܐ ܕܝܗ ܒܘܫ ܝܪܝܟܐ ܝܢܐ، ܘܓܪܒܚ ܟܡܐ ܕܡܨܚ ܙܡܪܚ ܠܗ ܐܝܟ ܩܠܐ ܕܝܗ. ܫܒܚܘ ܠܡܪܝܐ ܟܠܟܘܢ ܥܡܡ̈ܐ، ܟܠܟܘܢ ܐܝܠܝܢ ܕܒܡܫܝܚܐ ܥܡܕܬܘܢ. ܠܡܫܝܚܐ ܠܒܫܬܘܢ ܡܢ ܡܝ̈ܐ ܘܪܘܚܐ، ܥܡܕܬܐ ܡܠܟܘܢ ܒܥܘܡܪܐ ܕܫܡܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܝܕ ܪܘܚܐ ܥܡܕܬܘܢ، ܠܚܕ ܪܘܚܐ ܠܒܫܬܘܢ، ܠܚܕ ܡܪܝܐ ܝܕܥܝܬܘܢ، ܒܫܡܥܬܐ ܕܩܪܘܢ. ܘܥܡܕܬܐ ܕܒܣܡ ܒܥܘܡܪܐ ܡܠܐ ܛܘܒܐ، ܟܠܟܘܢ ܐܝܠܝܢ ܕܒܡܫܝܚܐ ܥܡܕܬܘܢ، ܠܡܫܝܚܐ ܠܒܫܬܘܢ ܡܢ ܡܝ̈ܐ ܘܪܘܚܐ، ܥܡܕܬܐ ܡܠܟܘܢ ܥܘܡܪܐ ܕܫܡܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܚܕ ܪܘܚܐ ܥܡܕܬܘܢ، ܚܕ ܪܘܚܐ ܠܒܫܬܘܢ، ܚܕ ܡܪܝܐ ܝܕܥܬܘܢ، ܒܫܡܥܬܐ ܕܩܪܘܢ، ܥܡܕܬܐ ܕܒܣܡܘܢ ܒܥܘܡܪܐ ܡܠܐ ܛܘܒܐ. ܙܡܪܝܬܘܢ ܐܚܘܢܘ̈ܬܝ ܙܐ ܐܢ ܡܨܝܬܘܢ، ܚܕ ܩܠܐ ܐܚܪܢܐ ܐܢ ܝܕܥܝܬܘܢ. ܚܪܬܐ ܐܝܬܠܢ ܩܠܐ ܕܚܒܬ ܩܪܢܐ، ܚܕܘܬܐ ܒܟܠܗ ܐܪܥܐ. ܚܕܘܬܐ ܘܣܒܪܐ ܘܦܘܪܩܢܐ ܕܡܠܐ ܟܠܗ ܒܪܝܬܐ، ܢܘܓܪܐ ܓܪܥܐ ܕܐܠܨܬ ܡܢ ܛܘܥܝܝ. ܗܫܡ ܡܕܒܪܢܐ ܛܒܐ ܕܫܟܚ، ܘܠܥܪ̈ܒܐ ܐܒܬ ܕܛܥܝܢ ܘܘ، ܪܥܝܐ ܫܡܝܢܐ ܐܦܢܝܢܘܢ، ܘܠܥܘܠܕܪܐ ܡܓܒܝܢܢ ܟܕ ܐܡܪ، ܕܫܒܛ ܠܟܠܗ ܚܝܠܐ ܕܫܘܠܛܢܐ، ܕܡܫܝܚܐ ܩܡ ܡܢ ܒܝܬ ܡܝ̈ܬܐ ܘܐܢܗܪ ܠܥܠܡܐ ܡܢ ܣܟ̈ܐ. ܘܚܪܬܐ ܐܝܬܠܢ ܥܘܢܝܬ̈ܐ ܕܨܦܪܐ، ܥܘܢܝܬܐ ܕܚܕܒܫܒܐ ܕܨܦܪܐ. ܠܐܟܐ ܒܚܙܝܐ ܝܬܘܢ ܐܚܘܢܘ̈ܬܝ، ܡܪܡܝܬܐ ܫܚܠܘܦܐ ܝܠܗ، ܗܘܝܐ ܝܠܗ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܐܡܪܐ ܗܠ ܦܢܛܝܩܘܣܛܐ ܒܬ ܗܘܝܐ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ. ܐܝܬܠܗ ܥܩܒܬܐ، ܐܝܟ ܕܐܡܪܢ ܥܩܒܬܐ ܫܚܠܦ ܩܠܗ، ܥܘܢܝܬܐ ܕܩܢܟܐ ܒܩܠܐ ܕܡܪܐ ܕܟܠܗ ܘܗܕܟܐ ܟܐ ܦܐܫ ܙܡܝܪܐ. ܡܪܝܐ ܡܠܟ ܒܘܣ ܐܪܥܐ، ܕܘܣܘܬ ܠܗ ܒܡܝܘܬܐ ܘܫܘܠܛܢܐ ܕܡܘܬܐ ܐܫܬܪܗ. ܡܫܝܚܐ ܒܚܫܐ ܠܡܘܬܐ ܣܩܐ ܘܡܠܟ ܚܝ̈ܐ ܒܩܝܡܬܗ. ܫܡܝܐ ܘܐܪܥܐ ܚܕܝܐ ܘܚܢܫܐ ܕܡܠܐܟ̈ܐ ܡܝܒܘܐ. ܫܘܒܚܐ ܠܕܚܝ̈ܐ ܘܒܩܝܡܬܐ ܠܓܢܣܐ ܕܐܢܫܐ ܕܐܒܕ ܗܘܐ. ܫܘܒܚܐ ܒܕܗܘ ܩܠܐ. ܫܘܪܝܐ ܐܝܬܠܗ ܩܠܐ ܒܙܘܝܚܐ ܕܥܐܕܐ ܡܪܢܝܐ ܗܠܒܬ. ܚܪܬܐ ܐܝܬܠܢ ܥܘܢܝܬܐ ܕܪ̈ܙܐ، ܩܠܐ ܡܫܚܐ، ܐܝܠܝܢ ܬܚܬ، ܐܝܢܐ ܐܚܢܢ ܒܙܡܪܚ ܠܗ ܒܩܠܐ ܕܡܪܝܐ ܥܕܬܟ. ܐܝܪܡܪܡܟ ܡܪܝܐ، ܐܝܪܡܪܡܟ ܡܪܝ ܡܠܟܐ ܩܝܡܬܟ، ܡܪܢ ܪܫܝܬܐ ܕܚܝܝܢ، ܫܘܒܚܐ ܘܥܘܬܪܐ ܒܝܬܟ ܩܕܝܫܐ. ܗܐ ܓܪܥܝܬܐ ܕܒܟܠ ܦܢܝܢ، ܗܐ ܕܩܢܐ ܕܒܕܡܟ ܝܩܝܪܐ، ܐܝܟ ܟܠܬܐ ܒܟܘ ܡܨܒܬܐ ܘܒܕܡܟ ܐܡܐ ܥܡ ܒܢܝ̈ܐ ܒܚܕܝܐ. ܢܛܪܝ ܡܪܝ ܡܢܟ ܝܢܐ، ܘܠܐ ܡܦܪܘܩܝܢ ܕܒܚܐ ܘܡܫܒܚܝܢܢ ܠܟ ܘܪܚܡ ܥܠܝܢ. ܘܠܡܪܢ ܫܘܒܚܐ ܘܬܫܒܘܚܬܐ، ܝܗܒܢܐ ܕܚܝܠܐ ܘܥܩܠܕܪܘܬܐ ܕܦܐܫ ܡܘܟܡܠܐ ܟܠ ܡܢܕܝ ܐܝܟ ܪܙܝܘܬܐ. ܥܐܕܐ ܕܡܪܢ ܗܘܐ ܒܪܝܟܐ ܥܠܘܟܘܢ ܘܥܠ ܟܠܗ ܥܕܬܐ ܫܠܝܚܝܬܐ ܘܥܠ ܟܠܗ ܟܪܣܛܝܢܘܬܐ. ܘܩܝܡܬܐ ܕܡܪܢ ܗܘܝܐ ܗܝܒܝ ܩܐ ܟܠ ܒܪܢܫܐ ܕܠܝܬ ܠܗ ܗܝܒܝ ܕܕܐܪ ܟܣ ܡܪܢ ܘܩܒܠ ܦܘܪܩܢܐ ܒܫܡܗ ܩܕܝܫܐ ܘܩܪܒܢ ܠܥܒܕܐ ܟܠ ܪܙܝܘܬܗ ܐܝܟ ܕܝܠܗ ܛܠܝܒܗ ܡܪܢ، ܩܕ ܗܘܝ ܠܢ ܣܗܡܐ ܥܡܗ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ ܐܚܘܢܘ̈ܬܝ. ܘܨܠܝܬܘܢ ܒܘܬ ܚܛܪܝ ܘܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ. ܘܥܐܕܐ ܕܡܪܢ ܗܘܐ ܒܪܝܟܐ ܥܠ ܟܠ ܥܠܢܢ ܘܟܗܢܢ ܘܩܠܝܪ̈ܝܩܢ ܘܟܠ ܒܢܝ̈ ܥܕܬܐ ܒܢܝ̈ ܥܠܡܐ، ܐܕܝܐ ܘܒܟܠ ܙܒܢܐ. ܒܪܝܟܐ ܝܠܗ ܘܣܓܝܕܐ ܘܫܟܝܪܐ ܫܡܐ ܕܡܪܢ، ܒܩܝܡܬܐ ܩܡ ܝܗܒܠ ܠܢ ܚܝ̈ܐ. ܡܪܢ ܩܝܡܐ ܝܠܗ، ܐܡܝܢ، ܩܝܡܐ ܝܠܗ، ܘܒܬ ܐܬܐ ܚܕܐ ܓܗܐ ܐܚܪܬܐ ܢܒܠ ܠܢ ܥܡܗ. ܒܪܝܟܐ ܝܠܗ ܘܣܓܝܕܐ ܝܠܗ ܘܫܟܝܪܐ ܝܠܗ ܫܡܗ ܐܕܝܐ ܘܒܟܠ ܙܒܢܐ ܘܠܐܒܕ ܐܒܕܝܢ، ܐܡܝܢ.